መርሐባ ብኩም ሰኒ ማስያም ወሰኒ ዋዕላም ሓይሳም ወሓይሳት መተቅበለት እብ ወክድ ስቱድዮና ክልኤ ሰዓት 8 ገብአ ሀለ። ናይ ላሳት አክባር ትግሬ እግል እቀድምኩም ቱ። ከሰልፍ ለአበይ ርእስ ለአክባር። ውዛረት ሐርስ ተእሂል አሰናይ መሻቀይ ላቦራቶሪ ዓፍየት ንዋይ ወብቅል ነዘመት። እት ምዴርየት ጋሽ ለዓል መሻክል ማይ ሲቶ ክምሰል ረሀ ሸረሐ። ፈሬዕ ተዕሊም አቅሊም ቅብለት በሐር ቀያሕ ወራታት ተቅይም ሰርገላ። እስራኤል እት ኡርድን ወዴቶ ዛበጥ እት አዳም መደረት ክምሰል አጅረ ሸረሐ። ህንዲ ወስፓንያ እት ጠወሮት ዕስክርየት ለረከዘ እትፋቅያት ፈረመያ። እግል ክርዓት ሐፋነት እድንያ ምስዳር ኢትነሰአት ምን ገብእ፣ ሐፋነት ዐለም እብ ዝያድ 3 ዲግሪ ሰንቲግሬድ ክምሰል ወስክ መነዘመት መጅልስ ቅራን ሐዘረት። ተፋሲሉ እግል ንትዐዴ። እት ክል ወክድ ሳድፍ ለሀለ አምራድ ንዋይ ወበቅል እግል ዳፍዖት ለታመ ላቦራቶሪ እግል ምልከት ወአሳናይ መሻቀይታት ለህደፉ መትዓዋን ውዛረት ሐርስ ወእድንያይ ወኪል ጣቀት ለትነዘመ ተእሂል ምን ዮም 14 አሰክ 25 ኦክቶበር ዲብ አስመረ ሰርገላ። እትሊ እግል ክልኤ ሳምን ለተሀየበ ተእሂል ምን ኤሪትርያ፣ ቤኒን፣ ጅምሁርየት ምግባይ አፍሪቃ፣ ኤስዊትና፣ ሊብያ፣ ማላዊ፣ ሞሪታንያ፣ ሞሮሽስ፣ ሲራሊዮን ወሲሺልስ ለመጽአው ሰብ ምህነት ላቦራቶሪ ክምሰል ሻረከው ፈርዕ ዕላቃት ዓመ ውዛረት ሐርስ ሐበረ። ሜክራይ ወዚር ሐርስ ወርኢስ ቦርድ ወጠንያይ ላቦራቶሪ ዓፍየት ንዋይ ወብቅል አሰይድ አማኑኤል ነጋሲ እተ ሀበየ ሐብሬ፣ እት ወክድ ዲብ ዐለም ልትርኤ ለሀለ አምራድ ንዋይ ወብቅል እግል ጋብሆት ጅህድ ሕበር ክምሰል ለአትሐዘ እንደ አሸረ፣ እብ ገበይ መቅደረት ዕሉም ላቦራቶሪ እት ተጠውር ለሀለያ ድወል እግል ልትወቀል ክምሰሉመ እግል ኦከዶት መሳኔዕ ንዋይ ልሸቀ ክም ሀለ ሸርሐ። እት ለአበዝሐያ ድወል መሻክል ቅያር ወአሳናይ መሻቀይታት ላቦራቶሪ ክም ሀለ ለሐበረ ምነ ተእሂል ለሀበው ዶክቶር ሄርሞን ኦንጓል፣ ኤሪትርያ በሀላ እግላ ላቦራቶሪ ድራሰት ባቃዐት ምንማታ፣ ዶልዶል ለሳድፍ ነዋቅስ መሻቀይ እግል አትመሞት ተእሂል ሴድያይ ክምሰልቱ ወደሐ። ምን ሞሪታንያ ወሲሺልስ ለመጽአው መሽተርከት፣ እት ኤሪትርያ እተ ጸንሐው እቱ ወክድ ተጃርብ ወእምር ክምሰል ረክበው ሸርሐው። ወዚር ሐርስ አሰይድ አራፋይነ በርሄ፣ ሸቁል መርመራ ወወዳሐት አምራድ እምበል ብቁዕ መሻቀይ ላቦራቶሪ እግል ልሸቀ ሰበት ኢልትቀደር፣ እብ እምር ለተላ ደሐን አንፋር እት ወግም ለአታ ጅህድ መሻቀይ ላቦራቶሪ ሴድያይ ክምሰልቱ እንደ ሸርሐ፣ ዓፍየት ወደማነት ንዋይ ወዝርአት እግል አከዶትመ ጠወሮት ላቦራቶሪ ምህም ክምሰልቱ አከዳ። እት ምዴርየት ጋሽ ለዓል መሻክል ማይ ሲቶ አዳም ወንዋይ እግል አርሀዮት እባ ገብእ ለሀላ ወራታት ሐል ክምሰል ረክበ ተሐበረ። ምዲር ለምዴርየት አሰይድ ግደ እስቲፋኖስ እግል አርሀዮት ለመሻክል ለገብአ ጅህድ አርበዕ ካዛናት ወ11 አሽራም ክምሰል በነ ሐበረ። እተ ሐልፈው አውርሐት 2024 ሌጣ ዲብ አይተራ፣ ሼሸቢ ወበራቅጣ ሐደይስ ካዛናት ክምሰል በነ፣ ማሽረዕ ማይ ሲቶ ቦኮ ክድመት ክምሰል አስተብዳ፣ ዲብ አውጋሮ ዔላ እንደ ተሐፈረ ሸቁል መዲድ ጣቃት ልሰርገል ክም ሀላ፣ ዲብ አይተራ ሄኒ ሐዳስ ዔላ ክምሰል ተሐፈረት እንደ ሐበራ፣ መሻክል ማይ፣ ማይ ሽግሊ፣ ዐረውኩብ፣ ብሊናዮ ወአንቶሬ እግል ልርሄ ልሸቀ ክም ሀላ ወደሐ። መስኡል እዳረት ደዋይሕ ሽላሎ አሰይድ ዑቅባይ ባርያ ምክኤል እተ ደዋይሖም እግል አዳም ወንዋይ ለገብእ ካፊ ማይ ሰበት ይዐላ፣ አረይ ተዓብ ገብኦ ክምሰል ዐለው እንደ ሐበረ፣ እት ደዋይሖም ለትበነያ ካዛናት ዲብ ሐንቴህን ርዙቅ ማይ ሰበት ከለቀ፣ ነዳፈቱ ለተአከደት ዔማት ማይ ክምሰል ረክበው ሐበረ። ፈሬዕ ተዕሊም አቅሊም ቅብለት በሐር ቀያሕ ወራታት ደሪስ ወአድረሶት ዲብ ሰነት 2023 2024 ለከስስ ህድግ ሙዲሪን ምዴርያት፣ መስኡሊን ተዕሊም፣ ምሽርፊን ወዳይሬክተራት እተ ሐድረው እጅትማዕ ዮም 22 ኦክቶበር እት መዲነት ባጽዕ ገብአ። መስኡል ፈሬዕ ምደርስ ረሺድ መሐመድ ዑስማን፣ ሳወዮት መሻረከት እት ተዕሊም እግል ኦከዶት ለልአትናይት ሸቅል ክምሰል ሰርገላ እንደ ሸርሐ፣ እብ መባደረት ሸዕብ ወመዓወነት ሰብ ሽራከት ሽቁል እት ገሌ መዳርስ ለገብአ አሳናይ ሸርሐ። እታ መናሰበት ምን ረውደት እስክ ካልአይት ደረጀት ለሻቃ ሽቁል ዶር መዓያ ዲብ ሽቁል ደሪስ ወአድረሶት እዳሪይን ምህነት ክምሰሉመ ወራታት ዓዳት ወርያደት ለከስስ ተቅሪር ቀደመ ወተሀደገ ዲቡ። እት ሰነት ዐደድ ሐሊፍ ዲብ እብትዳእየት 90 ምን ምእት ዲብ ካልአይት ደረጀት 80 ወእት ምግበይት ደረጀት 78 ክምሰል ዐለ ሸርሐ። ወኪል ውዛረት ተዕሊም አሰይድ ጴጥሮስ ሀይሌ ማርያም፣ እተ አቅሊም ለሀላ መታክል እት ወግም እንደ አታት ረውደት ለሰጀለ ፍገሪት እንደ ሐመዳ፣ ዲብ ሳወዮት ተዕሊም፣ መሻረከት አንሳት ወብዕድ መጃላት ተቅይር ልትርኤ ምንመ ሀላ፣ እግል አዳቀቦቱ ጅህድ ሕበር እግል ልግበእ አፋና። መሞቅርሃይ ሸቅል እዳረት አቅሊም ቅብለት በሐር ቀያሕ አሰይድ ክብሮም ዐንደሚካኤል፣ በቃዐት ወመሻረከት ተዕሊም እግል አዳቀቦት ወተቅይር እግል ልምጸእ ለገብእ ጅህድ መሻረከት ምጅተማዕ እብ ዓመት፣ ዋልዴን እብ ፍንቲት ምህም ክምሰልቱ እንደ አትፋቀዳ፣ ዶር እዳሪይን ላዝም ክምሰል ገብአ አከዳ። መሽተርከት ዲብ ብንየት ተሕትየት መሻክል ለበን አብያት መዳርስ እብ መዓያ እግል ልሻቄ በክት እግል ልትከለቅ፣ ሕደ መደርሲን ህግየ እም ሐል እግል ልትባሰር እግሉ፣ በርናምጃት ጠወሮት መቅደረት አዳም አህምየት እግል ትትሀየቦ፣ ክምሰልሁመ እት ሕድ ክትበት ህግየ እም ለሀላ ነዋቅስ እግል ልትመም ፋነው። እት ምዴርየት ሎጎ ዐንሰበ ዶር መትነዛም ጀብሀት ዲብ ፈዓልየት በርናምጃት ዐማር እግል አተረዶት ለሀደፉ ህድግ ዲብ መቀርከ ሰርገላ። እታ ምን 13 እዳረት ደዋይሕ ለትፋገረው ዝያድ 500 መሽተርከት ለሐድረው እጅትማዕ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ናይለ ምዴርየት አሰይድ ብርሃኔ ጸጋይ፣ እተ ሐልፈ ወሰዕ ወሬሕ ለገብአ ወራታት ኬዋ ሐድ 85 አልፍ ሜትሮ አሽርዐት ወክረት ክምሰል ሸቀ፣ ዝያድ 67 አልፍ ሸትል እት ቃትረ ክምሰል ሸተለ፣ 25 ኪሎ ሜትር አግቡይ ረድምየት ክምሰል ሰነ፣ ክምሰልሁመ ሐድ 67 አልፍ ናቅፈ ሰደይት ሰላዲ እግል ዓኢላት ሸሀዳ ክምሰል ገብአ ሸርሐ። ሙዲር ምዴርየት ሎጎ ዐንሰበ አሰይድ አብርሃም ሐጎስ፣ ሓድረት ሓለት እግል ምጅተማዕ ለተራፈዐ መስኡልየት ለከስስ ሐብረ ሀባ። ሕድ ለመስል ህድግ እተ እዳረት ደዋይሕ አዲነ፣ ዐዲ ነአምን፣ ደቅ ዘርኡ፣ ደረአሰናይ፣ ዴዳ፣ ሐበላ፣ ቆርናኩዶ ወሊባን ክምሰል ገብአ ወኪል ኤሬና ሐበራ። እት ጋዴን ምዴርየት ደቀምሐረ መዓወነት እዳረት አቅሊም ግብለት ወሸሪከት ብናእ ዐዲ ሀሎ ክምሰልሁመ ውሕዳት ቅዋት ድፋዕ ዝያድ 2 ሚልዮን ሜትሮ ኮቦ ለጸበጥ ከዛን ልትበነ ሀላ። እሊ እብ ስሚንቶ ወእበን ልትበነ ለሀላ ከዛን 40 ሜትሮ ሪም ለቡ ወዝያድ 1450 ሄክታር ለለክዔ ክምሰልቱ እግለ ሸቅል መሬሕ ለሀላ መሀንድስ ተስፈማርያም ተክለ ሐበረ። መሀንድስ ተስፈማርያም መጥመጦርለ ብናእ መተንፈሲ ሸቁ ክምሰል ህለው እንደ ሐበረ፣ ሸዐብ ወእዳረት ምዴርየት ደቀምሐረ ለአግድዎ ለህለው ዶር ሐመዳ። እተ ሽቁል ፍሩራም ለህለው ቅዋት ድፋዕ እብ ሰደይት ማሽነሪ ልሸቅ ለህለ ወራታት እተ ረተበ እግሉ ወክድ እግል ልትመም እብ መሰባል ሸቁ ክም ህለው ተሐበረ። ጋዴን ዐዶታት ዐላ ወበለስቶ ለትከምክም እት ገብእ ምን ደቀምሐረ እንክር ቅብለት ምፍጋር ጸሓይ ሐድ 17 ኪሎ ሜትር ራይመት ለትትረከብ ዐድ ተ። ድፍዓት ጀማርክ ዋጅብ እቶም እንደ አምረው እት ወክድ ጀማርኮም እግል ልድፍዖ ፈርዕ እተይ ቀበት ዐድ አቅሊም ምግብ አትፋቀዳ። መስኡል ፈርዕ አሰይድ መኮነን በረከት እግል ኤሬና እተ ሀበየ ሐብሬ፣ ጀማርክ እብ አሳስ ምን 1994 እንደ አስተብዳ፣ እተ ለፋግረ ሰብዕ ቀዋኒን ወአዋጃት እብ መክተብ እተይ ቀበት ዐድ ክምሰል ልትጀማዕ እንደ አሸረ፣ እግል አሻፈጎት እሊ፣ እት አቅሊም ምግብ ስስ አብያት መካትብ እንዴ ትከፈተ ክድመት ለህይብ ሀላ። እብ አሳስ አዋጅ 62 ዲብ ረአስ 1994 ዲብ ሰለስ ክምሰል ልትካፈሎ ለሐበረ አሰይድ መኮነን፣ እብ ደረጀት ሀ ለልትአመሮ ምን ሚልዮን ወለዐል፣ ደረጀት ለ ሄኒ ምን 200 አልፍ ወለዐል ወደረጀት ሐ ሄኒ እስክ 200 አልፍ እተይ ክል ሰነት ለቦም ክምሰልቶም እንዴ አሸረ፣ ምን ወርሕ ዮናይር እስክ አብሪል ለሀለ ወክድ ጀማርኮም እግል ልድፍዖ ክምሰልቱ አትአመረ። እት ወክዶም ለኢዳፍዐው ሄኒ ቅራመት ሰላዲ ክምሰል ልጃዘው ሐበረ። እት አቅሊም ምግብ እብ ተቅይም ምን 65 እስክ 70 አልፍ ዴፍዐት ጀማርክ ክምሰል ህለው ወሳይቅ ፈርዕ እተይ ቀበት ዐድ ወዴሕ። እት ደንጎባ ሰይድ መኮነን እት ወሳይል እጅትማዕየት ለሸቅየ መአሰሳት እስክ እለ ለከስሶም ጀማርክ ዳፍዖ ክምሰል ይዐለው እንዴ ሸርሐ፣ እግለ ከስሰን ሸሩጣት ዱሉይ ሰበት ሀላ ጀማርኮም እግል ልክፈሎ አትፋቀዳ። እት ምዴርየት ግንዳዕ ምን እብትዳእየት እት ካልአይት ደረጀት ለትወቀለያ አብያት መዳርስ ዲብ ዐቦት መሻረከት አንሳት ለልትሐመድ ዶር ለአገድያ ክምሰል ሀለያ ተሐበራ። ደረሳ አብያት መዳርስ እብትዳእየት ወምግበይት ደረጀት ደንጎሎ ለዐላይ ወደንጎሎ ተሐታይ እግል ኤሬና እተ ሀበዋ ሐብሬ፣ እበ ዐላ ጸገም ምን እብትዳእየት ዲብ ካልአይት ደረጀት ክምሰል ልትዐደው ረዪም ዲቦም ሰበት ዐላ እግል ለአትካርሞ ልትቀሰቦ ክምሰል ዐለው እንዴ ሐበረው፣ ለመዳርስ እት ካልአይት ደረጀት ክምሰል ተዐደየ ላኪን ምን ቅሩብ መድረሰቶም ታብዖ ክምሰል ሀለው ሸርሐው። ዳይሬክተራት ናይለ መዳርስ እብ ጀህቶም ለትከለቀ በክት መሻረከት ሌጠ እንዴ ገብእ፣ በቃዐት ወመጃገረት አንሳት ዲብ ወቀሎት ዶር ክምሰል ቡ እንዴ ሸርሐው፣ መሻረከት አንሳት ዲብ ፈስል ምስል ውላድ ክምሰል መጣወረ ወዜዳ አትአመረው። እት ሽብህ መዲነት ፈሮ ዮም 26 ኦክቶበር ለዘልመት ዝላም ዲብ ዐፍሽ መደረት ክምሰል አጅሬት መስኡል እዳረት ደዋይሕ ፈሮ ሰይድ መሕሙድ መሐመድ ሸርሐ። እባ ሰዓት 11 ምሴ ለዘልመት ዝላም ዚንጎ ሐምስ አፍርዓት መካትብ እዳረት ወክልኤ ቅርፈት መድረሰት እብትዳእየት ገይስ ዲብ ሀላ፣ ሐቴ ቤት ሰከን ወድካን እብ ተማሞም ክምሰል ደመረው ወኪል ኤሬና ሐበረ። እሊ ክእነ ዲብ ሀላ እባ ከራ ወሓይዝ ምን ክድመት እት ኩርምት ለዐላ ኸጥ ባጽዕ ዐሰብ ክምሰል ሰነ ለበጽሐተነ ሐብሬ እብ ተውሳክ አፍሀመት። ሐቆ እለ መትዐደይት አክባር ካርጅ። ዕልብ ናይላ እስራኤል ምን ኦክቶበር 2023 እንዴ አስተብዴት ዲብ ኡርድን ወድዮ ለህሌት ዘበጥ ናይላ ትቀተለው አንፋር 2700 ክምሰል በጽሐ ተቃሪር ዓፍየት ሐበረው። ሸክሉ ዲብ ቀይር ለአተላለ ለሀላ ዘበጥ ዝያድ 12500 ክምሰል ጃርሐው ወእት ዐፍሽ መደረት ትርድት ክምሰል ጀሬት ተቃሪር ለሐብሮ። እምበል እሊ ዝያድ 1.3 ሚልዮን ኡርድንይን እስክ ድወል ግዋሬ ክምሰል ለጀው ተአመረ። እስራኤል ዲብ ግብለታይ እንክር ኡርድን ወድዮ ለህሌት ዐመልያት ፋይሕ ሰበት ሀላ፣ እግለ ሐረከት ሕዝቡላ ትወድዮ ለህሌት ምስዳር ረድ ፍዕል ለለአጠቅቦ ሰበት ቱ፣ ለመትባዳል ህጁማት ዲብ ሐርብ ረስሚ ክምሰል ልትቀየር ተአመረ። ህንድ ወእስፓንያ ዲብ ጠወሮት ዕስክርየት ለረከዘ እትፋቅያት ፈረመ። ለእትፋቅያት እት ህንዲ ዝያረት ወዴ ለሀላ ርኢስ ውዘራእ እስፓንያ ፔድሮ ሳንቼዝ ዮም 28 ኦክቶበር ምስል ርኢስ ውዘራእ ኖሬንድራ ሞዲ ዲበ ወደዩ ህድግ ቱ። ክም ክፋል ናይላ እትፋቅየት ምን 2021 እብ መትዓዋን ክልኢተን ድወል ትትበነ ለዐለት ሸሪከት አፍረዮት ጥያራት ሐርብ ደሐረት። ለመአሰሰት ህንዲ መቅደረት ኖሰ ለሸቅዮ ጥያራት ሐርብ ለትወቅል ክምሰልታ፣ ተተረዶትላ መጃል ሄኒ ምህም ክምሰልቱ ርኢስ ውዘራእ ህንዲ ሸርሐ። እግል ክርዓት ሐፋነት እድንያይ ምስዳር ኢትነስአት ምን ገብእ፣ ሐፋነት ዐለም እብ ዝያድ 3 ዲግሪ ሰንቲግሬድ እግል ትወስክ ክምሰል ቀድር መነዘመት መጅልስ ቅራን ሐዘረት። ተቅይም ዐደድ ሐፋነት ምን 1.5 ዲግሪ ሰንቲግሬድ እግል ኢትሕለፍ ለገብአ እትፋቅያት፣ እት 2015 እት ፓሪስ እተ ገብአ ወዕለ ክምሰል ፈረመ ለልትአመር ቱ። ምናተ እት ፈዓልየት ምስዳር ሰበት ኢትነስአት፣ ለዕልብ ዲበ መጽአ ሰኖታት እብ ዕጹፍ ክምሰል ዘይድ መነዘመት መጅልስ ቅራን ተሐብር። መደረት ሐፋነት ዲብ ክል ሰነት እዘይድ መጽእ ክምሰል ህሌት ተቃሪር ለአፍህሞ። አክባር እንደ አትመምኮ ቀደም እሳረሕ ምንኩም፣ እግል ዳርስ አክባር እብ ድግማን። ውዛረት ሐርስ ተእሂል አሳናይ መሻቀይ ላቦራቶሪ ዓፍየት ንዋይ ወበቅል ነዘመት። እት ምዴርየት ለዐላይ ጋሽ ለዐለ መሻክል ማይ ሐል ክምሰል ረክበ ሸረሐ። ፈሬዕ ተዕሊም አቅሊም ቅብለት በሐር ቀያሕ ወራታት ተቅይም ሰርገላ። እስራኤል ዲብ ኡርዱን ለወዴቶ ዘበጥ ዲብ አዳም መደረት ክምሰል አጅረ ሸረሐ። ህንድ ወእስፓንያ ዲብ ጠወሮት ዕስክርየት ለረከዘ እትፋቅያት ፈረመያ። እግል ክርዓት ሐፋነት እድንያይ ምስዳር ኢትነስአት ምን ገብእ፣ ሐፋነት ዐለም እብ ዝያድ 3 ዲግሪ ሰንቲግሬድ ክምሰል ወስክ መነዘመት መጅልስ ቅራን ሐዘረት። እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀለ። ምስል ለተሌ በርናምጃት ምሴት ኬር ወበ።